କହେବ? ହଁ। ଓ, କଦମ ଗଛେ ଯେନ୍ଟା ବାନ୍ଧିଥିଲ, କେତେଟା କଦମ ଗଛା ପତର ଥିଲା, କେନ୍ତା ଥିଲା, ସେ ଡେହି ଥିଲା, ଇଆ କହେବ। ହଁ, ହଁ। 1000 ଟଙ୍କା ଇହା ଦେମି। ହଁ, ଠିକ୍ ଅଛେ। ହଁ। ଠିକ୍ ଅଛେ। ନେବ? ହଁ? ଦେମି। ଆଘ ନାଇଁ। ଆଘ ନାଇଁ, ତମର ମନକେ ଗଲେ ଦେବ ଆଜ୍ଞା। ହଁ। 1000 ଟଙ୍କା ବଡ଼ ଜିନିଷ ନୁହେଁ। ଶୁଣୁନ୍ ଆଜ୍ଞା, ହଁ। ଜୀବନ ଚାଲ। ହଁ। 16-17 ଗୋପୀ ଯେନ୍ଟା ବସ୍ତ୍ର ଚୁରେଇଥିଲ। ହଁ। ବସ୍ତ୍ର ତାମାନେ ଯା ସବୁ ଚୁରେଇଛ। ହଁ। କେନ୍ ଗୋପିଆ କେନ୍ କେନ୍ଟା ପିନ୍ଧିଲେ କହବ? ହଁ, ହଁ, ହଁ। କେନ୍ କେନ୍ଟା ଧାଡ଼ି, ହଁ। ଓ କେନ୍ କେନ୍ ଧଡ଼ି ପଡ଼ିଥିଲେ କହବ? ହଁ, ହଁ। କେନ୍ କେନ୍ ଧଡ଼ି ପଡ଼ିଥିଲେ? ହଁ, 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 ହଁ। ବାବୁରେ, ଆଜ୍ଞା କେତେ ସୁନ୍ଦର କଥାଟି କହିଛନ୍। ହେଲେ ଗୁଟେ କଥା, ଆଜ୍ଞା ନାଇଁ କହେବାର ହେଟା। ଆଜ୍ଞାଙ୍କର ଭିତରେ ଯେନ୍ ଗୁଟେ ଯେ ପୁରୁଷଟେ ଅଛେ, ହେ କହୁଛନ୍। ହେଲେ ଯଦି ଆମେ କହେମା ବଏଲେ, ହେ ଆଜ୍ଞା ନାଇଁ ଶୁନି ପାରନ୍। ହେ ଭିତର ଲୋକ୍ ଠାନକେ ବି ଯାଇ ନାଇଁ ପାରେ। ଏକାନା ଶୁନିକରି ଏକାନେ ଗଲେ ଦେବା। ହଁ, ହଁ, ବାବୁରେ, ବାବୁରେ, ତ ଏନ୍ତା କେତେ ଲୋକ୍ ଅଛନ୍ ଯେ ବାବୁ, ଡେଣା ନାଇଁ ଥାଇକରି ବୁଡ଼ି ପାରସନ୍। ବୁଡ଼ି ପାରସନ୍। ସେଟା କିଏ? କିଏ? ମାତା ପାର୍ବତୀଙ୍କର ବାହନ କିଏ? କିଏ? ସେ ହେଉଛନ୍ତି ମାତା ଦୁର୍ଗା ଦେବୀ। ଦୁର୍ଗା ଦେବୀ। ଯେତେବେଳେ ମହିଷାସୁର ସଙ୍ଗେ ଯୁଦ୍ଧ କରୁଥିଲେ, ବାବୁରେ, ମହିଷାସୁର ସଙ୍ଗେ ଯେତେବେଳେ ଯୁଦ୍ଧ କରୁଥିଲେ ମା ଦୁର୍ଗା ଦେବୀ, ତାଙ୍କର ବାହନ ସିଂହ ଆଜ୍ଞା ଶୂନ୍ୟ ମାର୍ଗରେ ଉଡ଼ି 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 ବୁଲୁଥାଏ ମାତା ଦୁର୍ଗା ଦେବୀଙ୍କୁ ବାବୁରେ ପୃଷ୍ଠରେ ବସେଇକରି। ବାବୁରେ, ଦୁର୍ଗା ଦେବୀ ମଧ୍ୟ ଉଡ଼ି ପାରୁଥିଲେ। ବାବୁରେ, ଆର ଜଣେ କିଏ ଉଡ଼ି ପାରୁଥିଲା? କିଏ? ଦେବ ଦେବ ମହାଦେବଙ୍କର ବାହନ କିଏ? କିଏ? ବୃଷଭ। ବୃଷଭ। ଯେତେବେଳେ ସାରା ବିଶ୍ୱ ବ୍ରହ୍ମାଣ୍ଡ ପ୍ରଳୟ ହେଇଥିଲା, ଜଳ ପ୍ରଳୟ ହେଇଥିଲା, ସେହି ସମୟରେ ବାବୁରେ ବୃଷଭ ଦେବ ଦେବ ମହାଦେବଙ୍କୁ ତାଙ୍କର ପୃଷ୍ଠରେ ବସେଇକରି ଆଚ୍ଛା। 14 କଳ୍ପ ପର୍ଯ୍ୟନ୍ତ ଶୂନ୍ୟ ମାର୍ଗରେ ଉଡ଼ି ବୁଲୁଥିଲେ। ଉଡ଼ିଥିଲେ। ବାବୁରେ, ତ ବୃଷଭ ଦେବ ମଧ୍ୟ ଉଡ଼ି ପାରୁଥିଲେ। ବେଶ, ବେଶ। ଆର ଜଣେ କିଏ ଉଡ଼ି ପାରୁଥିଲା? କିଏ? ବାବୁରେ, ଆର ଜଣେ ଉଡ଼ି ପାରୁଥିଲା କିଏ? କିଏ? ବାବୁରେ, ଅଗ୍ରପୂଜ୍ୟ ଗଜାନନ, ତାଙ୍କର ବାହନ କିଏ? କିଏ? ମୂଷା। ମୂଷା। ମୂଷିକ ବାହନ। ସେହି ମୂଷା, ବାବୁରେ, କାଁ କରିଥିଲେ? କାଁ କରିଥିଲେ? ସେଇ ଅଗ୍ରପୂଜ୍ୟ ଗଜାନନଙ୍କୁ ତାଙ୍କର ପୃଷ୍ଠରେ ବସେଇକରି ବେଶ, ବେଶ। ଶୂନ୍ୟ ମାର୍ଗରେ ଉଡ଼ି ଉଡ଼ି ବୁଲୁଥିଲେ। ବୁଲୁଥିଲେ। ସେଇ ଯେଉଁ ସମୟରେ ବାବୁରେ ଯୁଦ୍ଧ କରୁଥିଲେ ଅଗ୍ରପୂଜ୍ୟ ଗଜାନନ ଆଚ୍ଛା। ଯମ ସହିତ, ବେଶ, ବେଶ। ଯମ ସହିତ ଯୁଦ୍ଧ କଲା ବେଳକେ ବାବୁରେ ମୂଷା ମଧ୍ୟ ଉଡ଼ି ପାରୁଥିଲେ ରେ ବାବୁ। ପାରୁଥିଲେ। ଆର ଜଣେ କିଏ ଉଡ଼ି ପାରୁଥିଲା? କିଏ? ତ୍ରେତୟା ଯୁଗର କାହାଣୀ। କାହାଣୀ। ରାମଚନ୍ଦ୍ରଙ୍କର ଦୂତ ହେଉଛନ୍ତି କିଏ? କିଏ? ବାବୁରେ ହନୁମାନ। ହନୁମାନ। ସେ ହନୁମାନ ମଧ୍ୟ ଯେତେବେଳେ ସୀତା ଠାବ କରି ଯାଇଥିଲେ ଲଙ୍କାକେ, ସପ୍ତ ସିନ୍ଧୁକେ ସେ ଉଡ଼ି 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 ବାବୁରେ ଡେଇଁ ପାରିଥିଲେ। ପାରି ହେଇଥିଲେ। ତ ତେଣୁକରି ପୁଅ ଡାକୁଛେ, ମା ଗୋ, ତୁଇ ଯେନ୍ ଜାଗାରେ ଅଛୁ ଗୋ ମା, ତୋର ସିଂହ ପୃଷ୍ଠରେ ବସିକରି ଗୋ ମା, ତୁଇ ଜଲଦି ଉଡ଼ି ଉଡ଼ି ପଲେଇ ଆ ଗୋ ମା, ତୋର ପୁଅ କେଡ଼େ ଗୁଲଗୁଲା ହେଇ ଡାକୁଛେ ଗୋ ମା। ବାବୁରେ, ଆଗୋ ତୁଇ ଯଦି ପର କରବୁ ମୁଇଁ ଆର୍ ହେମି କାହାର। ଏ ମା, ତୁଇ ଯଦି ପର କରବୁ ମୁଇଁ ଆର୍ ହେମି କାହାର। ଆର୍ ଜୁହାର କରି କହୁଛେଁ ଗୋ ନାଇଁ କରିଦେବୁ ପର। ଏ ମା, ଜୁହାର କରି କହୁଛେଁ ଗୋ ନାଇଁ କରିଦେବୁ ପର। ଏ ତୁଇ ଯଦି ପର କରବୁ, ମୁଇଁ ଆର୍ ହେମି କାହାର ଗୋ ମା ମୋର୍, ମୁଇଁ ଆର୍ ହେମି କାହାର। ଆର୍ ଜୁହାର କରି କହୁଛେଁ ମା ନାଇଁ କରିଦେବୁ ପର। ଏ ମା, ଜୁହାର କରି କହୁଛେଁ ଗୋ ନାଇଁ କରିଦେବୁ ପର। ଆର୍ ଗୁଲଗୁଲା ହେଇ ଡାକ ଦେଉଛେ, ଗୁଲଗୁଲା ହେଇ ଡାକ ଦେଉଛେ। ଆର୍ ଗୁଲଗୁଲା ହେଇ ଡାକ ଦେଉଛେ, ଆସିକରି କିନେ ତୁଇ ଆ, ତୁଇ ଆ, ଆ, ଆ ଗୋ ମା ଗୋ, ବସିଛେ ହବିଥିନେ। ତୁଇ ଆ, ଆ, ଆ ଗୋ ମା ଗୋ, ବସିଛେ ହବିଥିନେ। ଆରେ ବାବୁରେ, ଆମର ପଣ୍ଡା ଗୁରୁ କହିଛନ୍, ସେ ପଣ୍ଡା ଆଜ୍ଞା କହିଛନ୍, ମାକେ ଗମ୍ଭୀରାନୁ ଟିକେ ବାହାର କରାବାକେ ପଡବା। ହେଁ? କେନ୍ତା ବତରେ? ସମିଆ ତ ବିତି ଯାଉଛେ, ହେଲେ ବି ବାହାର କରାବାକେ ପଡବା। ବାହାର କରାମା। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ମା, ହେ ତୋର ଗମ୍ଭୀରାନୁ ଆ। କାହାରି ମା। ହେ ତୋର ଗମ୍ଭୀରାନୁ ଆବାହାରି। ବାବୁରେ, ମା ଆସୁଛେ ଭା, ଆସବା ତ। ମା ତ ଆଦି ଶକ୍ତି ମାହେଶ୍ୱରୀ ଗୋ। ଆରେ ଗମ୍ଭୀରାନୁ ଆବାହାରି ମା, ଗମ୍ଭୀରାନୁ ଆବାହାରି, ଗମ୍ଭୀରାନୁ ଆବାହାରି ମା, ଗମ୍ଭୀରାନୁ ଆବାହାରି। ଏ ମା ନୁହେଁ କାତି ଦୁର୍ଗା ଦେବୀ, ମୋର୍ ବେଲକେ ହେଉଛୁ ଭାବି। ଆରେ ନୁହେଁ କାତି ସେ ମଙ୍ଗଳା, ମୋର୍ ବେଲକେ ହେଉଛୁ ହେଲା। ନୁହେଁ କାତି ଦୁର୍ଗା ଦେବୀ, ମୋର୍ ବେଲକେ ହେଉଛୁ ଭାବି। ଆରେ ନୁହେଁ କାତି ସେ ମଙ୍ଗଳା, ମୋର୍ ବେଲକେ ହେଉଛୁ ହେଲା। ତୋର ଗୁଡ଼ି ମୁହେଁ ଡାକେ ଆଶା କରି ମା। ତୋର ଗୁଡ଼ି ମୁହେଁ ଡାକେ ଆଶା କରି ମା। ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ଏ ମା ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ଆର୍ ହିନି ମାନେ ଯଦି ପକାବାର ଥିଲା ମା, ଡାକି ଆନୁ କାଏ କରି। ଆଗୋ ତୁଇ ଯଦି ଦୟା ନାଇଁ କରବୁ ଅଭୟା, ଏ ମା ତୁଇ ଯଦି ଦୟା ନାଇଁ କରବୁ ଅଭୟା, ମହତ ଯିବା ମୋର୍ ସରି। ଆର୍ ହିନି ମାନେ ଯଦି ପକାବାର ଥିଲା ମା, ଡାକି ଆନୁ କାଏ କରି। ଡାକୁଛେ ମୁଇଁ କେଡ଼େ ଆଶା କରି ମା। ଡାକୁଛେ ମୁଇଁ କେଡ଼େ ଆଶା କରି ମା। ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ଗମ୍ଭୀରାନୁ ବାହାରି ମା। ଗମ୍ଭୀରାନୁ ବାହାରି। ବାବୁରେ, ତଥାପି ତ ମା ନାଇଁ ଶୁନଲା ରେ ବାବୁ। ମା କାହାକେ କୁହାଯାଏ ଜାନିଛୁ? ଗାଁର ସେମୁଡ଼େ ଛୁଆ କାନ୍ଦୁଛେ, ଆର୍ ମା ଜି ତାର୍ ରନ୍ଧା ଘର ଭିତରେ ବି ଅଛେ। ଛୁଆ ଯେତେ ଦୂରେ କାନ୍ଦୁଥିଲେ ବି ମାର୍ କାନକେ ଛୁଆ ଡାକଟା ପିଟି ହେସି। ଆର୍ ମା ଭାବସି, ହେଟା ମୋର୍ ପୁଅ କାନ୍ଦୁଛେ ତ, ହେଟା ମୋର୍ ଝି କାନ୍ଦୁଛେ ବଲସି ମା, ଆର୍ ତାର୍ ସବୁ କାମ କୁମା ଛାଡ଼ିକରି ଦୌଡ଼ି ଦୌଡ଼ି ପଲେଇ ଆସି। ଆର୍ ଛୁଆକେ କୁଲେ ଟିକେ ବସେଇକରି ତାର୍ ଲହୁ ଟିକେ ପୁଛି ଦେଲା, ଛୁଆର ସବୁ ଦୁଃଖ ପଲେଇ ଆସି। ସେଟା ହଉଛେ ମା। ଆର୍ ମା ଯଦି ଟଣେଇ ହେବା, ଛୁଆର ବଞ୍ଚବା। ଆଜି ସେ ମା ମା ହେବା କି ଟଣେଇ ହେବା, ସେଟା ସେ ବୁଝବା ରେ ବାବୁ। ଆପଣଙ୍କୁ ଗୁଟେ କ୍ୱେଶ୍ଚନଟେ ଥିଲା। ହଁ। ମୁଇଁ ଯାହା ଜାନବାର କେ ଆର୍ ଯାହା ଶୁନବାର କେ ପାଇଛେଁ, ହଁ, ହଁ। ଆପଣ ଗୁଟେ ସ୍କୁଲ ଶିକ୍ଷକ ବି ହନ୍, ହଁ, ହଁ। ତ ମୋର ଗୁଟେ କ୍ୱେଶ୍ଚନ ଅଛେ, ଆପଣ ବି ଇହାଦେ ଗୁଟେ ଶ୍ଲୋକ କହିଲେ ଯେ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ହଁ। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ଇ ଯେନ୍ ଶ୍ଲୋକଟା ଆପଣ ମାନେ କହୁଛନ୍ କି ଆର୍ ବହୁତ ଜାଗାରେ ବି କୁହା ହଉଛେ, ହଁ। ତ ପ୍ରକୃତରେ ଇ ଶ୍ଲୋକଟା ଠିକ୍ ହେ କି ଭୁଲ ହେ? ଆଉ ଯଦି ଭୁଲ ହେ ବେଲେ ଭୁଲ କେନ୍ତା କରି ହେ? ଆଉ ଠିକ୍ ହେ ବେଲେ ଠିକ୍ କେନ୍ତା କରି ହେ? ଇତାର ଟିକେ ମତେ ଉତ୍ତର ଦେବେ, ଆପଣଙ୍କୁ ମୋର ଗୁଟେ ପ୍ରଶ୍ନଟେ ରହେଲା। ହଁ। ବାବୁରେ, ହେଲେ ମା କାହାକେ କୁହାଯାଏ? ହେଁ? ତ ଯଦି ଗାଁର ସେମୁଡ଼େ ଛୁଆ କାନ୍ଦୁଛେ, ମା ତାର ରନ୍ଧା ଘର ଭିତରେ ବି ଅଛେ, ଛୁଆ ଯେତେ ଦୂରେ ଡାକୁଥିଲେ କାନ୍ଦୁଥିଲେ ବି, ମାର କାନକେ ଛୁଆ ଡାକଟା ପିଟି ଆସି। ମା ଭାବସି, ହେରା ମୋର ଛୁଆ କାନ୍ଦୁଛେ ବଲସି। ଆର୍ ଦୌଡ଼ି ଦୌଡ଼ି ପଲେଇ ଯାସି, ଛୁଆକେ କୁଲେ ଟିକେ ବସେଇକିରି, ତାର ଲୁହୁ ଟିକେ ଯେ ପୁଛି ଦେଲା, ଛୁଆର ସବୁ ଦୁଃଖ ପଲେଇ ଯାସି। ସେଟା ହଉଛେ ମା। ଆର୍ ମା ଯେ ଟଢ଼େଇ ହେବା, ଛୁଆ ନାଇଁ ବଚେ ରେ ବାବୁ। ଆଜି ସେ ମା, ମା ହେବା କି ଟଢ଼େଇ ହେବା, ସେଟା ସେ ବୁଝବା। ବାବୁରେ, ଆମର କାଣା ଅଛେ? ବାବୁରେ, ତେଣୁକରି କାଁ ବୋଲି ଗୁଟେ ପଦ ଅଛେ ଜାଣିଛୁ ତା? ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି। ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି, ଲୁହ ପୁଛେ କାନି ଧରି। ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି, ଲୁହ ପୁଛେ କାନି ଧରି। ଆର୍ ମୋର୍ ଦୁଃଖ ଯଦି ତୋତେ ନାଇଁ ଚିଆଲା, ତୁଇ ମୋର୍ ମା ହେଲୁ କାଁ କରି? ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି, ଆଗୋ ପୁଅ କାନ୍ଦୁଥିଲେ ମା କେଚି ଆସି, ଲୁହ ପୁଛେ କାନି ଧରି। ଆର୍ ମୋର୍ ଦୁଃଖ ଯଦି ତୋତେ ନାଇଁ ଚିଆଲା, ତୁଇ ମୋର୍ ମା ହେଲୁ କାଁ କରି? ଇ ବିପିନ ବଲେ ଗଲି ନଉଲେ ମା। ଇ ବିପିନ ବଲେ ଗଲି ନଉଲେ ମା। ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ, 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 ବାହାରି। ଗମ୍ଭୀରାନୁ ଆ, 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 ବାହାରି ମା। ଗମ୍ଭୀରାନୁ ଆ, ବାହାରି। ବାବୁରେ, ଆଜ୍ଞା ଗୁଟେ କହିଛନ୍, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ଇଟା ଭୁଲ ଅଛେ କି ଠିକ ଅଛେ? ବାବୁରେ, କେଡ଼େ କେଡ଼େ ବ୍ୟାସଦେବ। ବାବୁ, ଯେ କି ଅଷ୍ଟାଦଶ ପୁରାଣ ଲେଖିଛନ୍। ହେଁ? ଅଷ୍ଟାଦଶ ପୁରାଣ କାହାକେ କୁହାଯାଏ? ମଦ୍ୱୟಂ ଭଦ୍ୱୟଂ ବ୍ରତ୍ରୟଞ୍ଚ ଚତୁଷ୍ଟମ୍ ଅନାପଲିଙ୍ଗ କୁଷ୍କନି ଅଷ୍ଟାଦଶ ପୁରାଣାନି କଥୟନ୍ତେ। ହଁ, ହଁ। ହଁ, ହଁ, ହଁ। ମାମୁଁ ଘର ସବକର ଅଛେ। ହଁ, ହଁ। ସବକର ମାମୁଁ ଘର ଅଛେ। କଂସର ମାମୁଁ ଘର। ଆଜ୍ଞା, ଇଆଡ଼େ ଶୁଣୁନ୍, ଶୁଣୁନ୍, ମତେ ଆଇଲା ବେଲକେ କମିଟିର ମେମ୍ବର ଆଜ୍ଞା ମାନେ ମନା କରିଛନ୍, କାହାର ପ୍ରଶ୍ନୋତ୍ତର କରବେ ନାଇଁ, ଆର୍ ଶୀଘ୍ର ଶୀଘ୍ର ଆପଣମାନେ କୁଞ୍ଜ ଘର ଷ୍ଟାର୍ଟିଂ କରୁନ୍ ବୋଲିକରି। ଶୁଣୁନ୍ ଆଜ୍ଞା, ଆପଣ ସୁତ୍ରେ ବାତ୍ରେ ଥିତେ ବୋଇଲେ ଭଲ୍ ଲାଗତା ଗୁଟେ। ହେଁ? ବାବୁରେ, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ବାବୁ, ଇଟା ଠିକ୍ ଅଛେ କି ଭୁଲ ଅଛେ ବୋଲୁଥିଲେ ଆଜ୍ଞା। ବାବୁରେ, ତ ବ୍ୟାସଦେବଙ୍କର ପଦ, ବାବୁ, ବ୍ୟାସଦେବଙ୍କର ପଦ ଅନ୍ୟଥା କେତେବେଳେ ନାଇଁ ହେଇପାରେ। ଆମେ ତ ଭୁଲ ବୋଲି ସ୍ୱୀକାର କେତେବେଳେ କରି ନାଇଁ ପାରୁ। ଆମେ ଭୁଲ ବୋଲିକି ତାଙ୍କର ବ୍ୟାସଦେବ ଯିଏ କି ଅଷ୍ଟାଦଶ ପୁରାଣକେ ଲେଖିଛନ୍, ପୁରାଣ ଲେଖିଛନ୍, କେନ୍ କେନ୍ଟା? ମଦ୍ୱୟମ୍ ଭଦ୍ୱୟମ୍ ବ୍ରତ୍ରୟଞ୍ଚ ଚତୁଷ୍ଟମ୍ ଅନାପଲିଙ୍ଗ କୁଷ୍କନି ଅଷ୍ଟାଦଶ ପୁରାଣାନି କଥୟନ୍ତି। ବାବୁରେ, ମଦ୍ୱୟମ୍, ମରେ କେନ୍ କେନ୍ଟା ଅଛେ? ମାର୍କଣ୍ଡ ପୁରାଣ, ମତ୍ସ୍ୟ ପୁରାଣ। ଭ ଦ୍ୱୟମ୍, ଭ ରେ କେନ୍ କେନ୍ଟା ଅଛେ? ଭାଗବତ, ବାବରେ, ଏବଂ ଭବିଷ୍ୟ ପୁରାଣ। ମ ଦ୍ୱୟମ୍, ଭ ଦ୍ୱୟମ୍, ବ୍ର ତ୍ରୟଞ୍ଚ, ବ୍ର ରେ ତିନଟା ପୁରାଣ ଅଛେ। ବାବରେ, ବ୍ର ରେ ବ୍ରହ୍ମାଣ୍ଡ ପୁରାଣ, ବ୍ରହ୍ମ ପୁରାଣ, ବ୍ରହ୍ମ ବୈବର୍ତ୍ତ ପୁରାଣ। ଏନ୍ତା କରି ଇ ପୁରାଣ ମାନଙ୍କର ନାଁ ହଉଛେ ଇଟା। ଏଡ଼େ ବଡ଼ ଚାରି ଗ୍ରନ୍ଥ, 18 ପୁରାଣ, ଯେ ବ୍ୟାସଦେବ ଲେଖିଛନ୍ ସଂସ୍କୃତ ଭାଷାରେ, ଏବଂ ସଂସ୍କୃତର ଶ୍ଲୋକ ହଉଛେ, ବାବରେ, ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ। ତ ତେଣୁକରି ବାବରେ ଆଜ୍ଞା ଗୁରୁ, ଆମର ଜଗତ ଗୁରୁ ହେଇପାରେ, ବିଭିନ୍ନ ମତ ଏଇ ଜାଗାରେ ଅଛେ, ବିଭିନ୍ନ ମତ ଅଛେ। ବାବରେ, ଗୁରୁ ହଉଛନ୍ତି ବ୍ରହ୍ମା, ଗୁରୁ ହଉଛନ୍ତି ବିଷ୍ଣୁ, ଗୁରୁ ହଉଛନ୍ତି ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ। ବାବରେ, ସାକ୍ଷାତ ପରମ ବ୍ରହ୍ମ କିଏ? ବାବରେ, ପରମ ଏବଂ ବ୍ରହ୍ମ କିଏ? ପରମଟି ବାବରେ ଚକାଡୋଳା, ଆର୍ ବ୍ରହ୍ମଟି କିଏ? ବାବରେ, ମାତା ଜନନୀ। ତ ତେଣୁକରି ପିତା ସାକ୍ଷାତ ପରମ ବ୍ରହ୍ମ ଯାହାକେ କହେସନ୍, ସେ ସାକ୍ଷାତ ପରମ ବ୍ରହ୍ମ ହେଉଛନ୍ତି ପିତା ମାତା। ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ତାଙ୍କରି ଆଶିଷ ସହାୟକା ସିନା ବିପଦୁ ତରିବା ପାଇଁ। ତାପରେ ଆର୍ ଗୁଟେ କଥା କାଣା? ବାବୁରେ, ହେଲେ ଗୁଟେ କଥା, ବାପା ଏବଂ ମା କିଏ? ବ୍ରହ୍ମା ପରି। ବ୍ରହ୍ମାର କାମ କାଣା? ସୃଷ୍ଟିକର୍ତ୍ତା। ବାବୁରେ, ବ୍ରହ୍ମାର କାମ ହେଲା ସୃଷ୍ଟିକର୍ତ୍ତା। ସେଇ ବ୍ରହ୍ମା ପରି ଗୁରୁ, ପିତା, ମାତା, ସେମାନେ ଆମକୁ ସୃଷ୍ଟି କରିଛନ୍। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ। ବାବୁରେ, ଗୁରୁ ବିଷ୍ଣୁ, ବିଷ୍ଣୁଙ୍କର କାମ କାଣା? ପାଳନକର୍ତ୍ତା ସେ। ବାବୁରେ, ପିତା ମାତା ଆମକୁ ପାଳନ ବି କରିଛନ୍। ତେଣୁକରି ସେମାନେ ଗୋଟେ ବିଷ୍ଣୁ। ଏବଂ ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ମହେଶ୍ୱରଙ୍କର କାମ କାଣା? ସଂହାରକର୍ତ୍ତା। ବାବୁରେ, ପିତା ମାତା ଯଦି ଚାହିଁବେ ବୋଇଲେ, ଏଛେନ୍ କହୁଥିଲି, ମା ଯାହାକେ ଛାଡ଼ିଗଲା, ତାକେ ସାରା ବିଶ୍ୱ ବ୍ରହ୍ମାଣ୍ଡରେ ଭିକ୍ ବି ନାଇଁ ମିଲେ। ଏଣୁକରି ପିତା ମାତା ଯଦି ଚାହିଁବେ, ମା ଯଦି ଟଢ଼େଇ ହେବା, ଛୁଆର ବଞ୍ଚବା। ତ ତେଣୁକରି ପିତା ମାତା ଠାନୁ ବଡ଼ ଦେବତା କି ସରଗ ରାଇଜେ ନାହିଁ, ତାଙ୍କରି ଆଶିଷ ସହାୟକା ସିନା ବିପଦ ତରିବା ପାଇଁ। ତ ସେଇ ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ବାବୁରେ, ତ ଗୁଟେ କଥା, ଅନେକ ଗୁରୁମାନେ ଅଛନ୍, ତ ପିତା ଗୁରୁ, ମାତା ଗୁରୁ, ଗୁରୁ ଜ୍ୟେଷ୍ଠ ଭାଇ, ଆର୍ ଯେତେ ଗୁରୁ ପଇସା ଦେଲେ ପାଇ ବୋଲସନ୍। ତ ତେଣୁକରି ବାବୁରେ, ସେଟା ନୁହେଁ, ପଇସା ଦେଲେ ପାବାରଟା ଗୁରୁମାନେ ସେ ପ୍ରକାର ଗୁରୁ ନୁହେଁ। ସମସ୍ତେ ଗୁରୁ ଯଦି ଆମେ ମାନମା ବୋଲେ, ଆମର ବୟୋଜ୍ୟେଷ୍ଠ ବ୍ୟକ୍ତି, ଆମର ବାପା, ସେ ହଉଛନ୍ତି ଗୁଟେ ଗୁରୁ, ଆମର ମା ହଉଛନ୍ତି ଗୁଟେ ଗୁରୁ, ଆମର ବୟୋଜ୍ୟେଷ୍ଠ ବ୍ୟକ୍ତି, ଆମର ବଡ଼ ଭାଇ ଗୁଟେ ଗୁରୁ। ତ ତେଣୁକରି ଇ ଶ୍ଳୋକକେ ମୋର୍ ତରଫରୁ ଆଜ୍ଞା, ମୁଇଁ କହୁଛେଁ, କେତେବେଳେ ଭୁଲ ଅଛେ ବୋଲି ମୁଇଁ କହି ନାଇଁ ପାରେ। ଯଦି ଆପଣମାନଙ୍କର ମାଇଣ୍ଡରେ, ଆପଣମାନଙ୍କର କାଲକୁଲେସନରେ, ଗଣନାରେ ଯଦି କିଛି ଭୁଲ ଥିବା ବୋଲେ, ଆପଣମାନେ ସେଟା ସୁଧରାବେ। ଆର୍ ଏଥିରେ ଭୁଲ ନାଇଁନ ବୋଲିକିରି ମୋର ମତାମତ ଆଜ୍ଞା। ତ ତେଣୁକରି ଆମେ ଟିକେ ଆଗକେ ଯିବାକେ ପଡ଼ବା। କେନ୍ତା ବତରା ଯିମା? ହେଲେ ବାବୁରେ, ଇ ଭଜନ ଶୁଣବା ଲାଗି ମୋର ବାପା ମା ଭାଇ ଭଉଣୀ ମାନେ ନାଇଁନ। କେବଳ ଭଗବାନଙ୍କର ଚରିତ୍ରାମୃତ କିଛି ପାନ କରବାର ଲାଗି କେତେ ସୁନ୍ଦର ଭାବେ ବସିଛନ୍ ବାବୁ। ଆସଲା ବେଲୁ ଗୁଟେ ଆଜ୍ଞା ମତେ ଗୁଟେ ଗୀତଟେ ଗାବା ଲାଗି କହୁଥିଲେ। ଇ ମନ ଶିକ୍ଷା ଭଜନଟେ ଗାବା ଲାଗି କହୁଥିଲେ। କେନ୍ତା ବତରା ଯିମା? ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ରେ ସବୁ ଦେଲୁ ପାସି ରେ। ବାବୁରେ, ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ତୁଇ ସବୁ ଦେଲୁ ପାସି ରେ। ଏ ଦେଖୁ ଦେଖୁ ଦିନ ଯିବା ସରି ରେ, ଏ ଦେଖୁ ଦେଖୁ ଦିନ ଯିବା ସରି ରେ, ସବୁ ରେ ସବୁ ଦେଲୁ ପାସି ରେ। ଆରେ ମୂଢ଼ ମନ ହେଲୁ ଧନ ଧନ, ଆରେ ମୂଢ଼ ମନ ହେଲୁ ଧନ ଧନ, ହେଲୁ ଧନ ଧନ, ହେଲୁ ଧନ ଧନ। ବାବୁରେ, କେବଳ ଧନ, କେବଳ ଧନ, କେବଳ ଧନ, ଶୁଇଥିଲେ ଧନ, ବସିଥିଲେ ଧନ, ଯାହିଁ ଗଲା ଧନ। ଇ କାଁ କରି ତୁଇ ତୋର ବାବୁରେ ପାସରି ଦେଲୁ ସମସ୍ତଙ୍କୁ। ଇ ଧନ ଲାଗି ବୋଲି ମଣିଷ କାଣା କରି ପାରଲା? ଏ ତୁଇ ତୋର ଭାଇକେ ହେଲୁ ଭଗାରୀ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ, ସବୁ ରେ ସବୁ ରେ ସବୁ ଦେଲୁ ପାସରି। ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ରେ ସବୁ ରେ ସବୁ ଦେଲୁ ପାସରି। ଅର୍ଥ କାଣା? ସନ୍ଥ କବି ଭୀମ ଭୋଇ ଗୁଟେ ପଦ ଲେଖିଛନ୍। ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ, ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଜୀବ। ସନ୍ଥ କବି ଭୀମ ଭୋଇ ତାଙ୍କର ବ୍ରହ୍ମ ନିରୂପଣରେ ଏଇ ପଦଟେ ଲେଖିଛନ୍ ବାବା। ତ ତାର ଅର୍ଥ ହେଲା, ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ ଦେଲୁ ପାସୋରି। ତାର ଅର୍ଥ ହେଲା ଆଜ୍ଞାମାନେ, ଆମେମାନେ ଯେତେବେଳେ ମାତା ଗର୍ଭରେ ଥିଲା, ଇ ଜୀବ ଯେତେବେଳେ ମାତା ଗର୍ଭରେ ଥିଲା, ସେଇ ସମୟରେ ଜୀବ କେଡ଼େ ସୁନ୍ଦର ଭାବେ ଭଗବାନକୁ ଭଜନ କରୁଥାଏ, ହେ ଭଗବାନ, ହେ ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଠର ସର୍ବାଦାମୋଦର ହୃଷୀକେଶ କେଶବ ମାଧବ ଶୁଭୁ ଦୈତ୍ୟାରି ପୁଣ୍ଡରୀକାକ୍ଷ ଗୋବିନ୍ଦ ଗରୁଡ଼ ଧ୍ୱଜ ପୀତାମ୍ବର ଚିତ୍ତ ସାରଙ୍ଗୀ ବିଶ୍ୱକ୍ସେନ ଜନାର୍ଦ୍ଦନମ୍। ଏନ୍ତା କରି ଭଗବାନଙ୍କର ଅନେକ ନାଁ ଭଜୁଥିଲା, ହେ ଭଗବାନ, ମତେ ମାତା ଗର୍ଭରୁ ଟିକେ ଖସେଇ ଦିଅ ପ୍ରଭୁ, ମତେ ଏଇ କୁମ୍ଭୀପାକ ନରକରୁ ଟିକେ ଖସେଇ ଦିଅ। ଆର୍ ମତେ ଯଦି ମାତା ଗର୍ଭରୁ ଖସେଇ ଦେଲ, ମୁଇଁ ମର୍ତ୍ତ୍ୟମଣ୍ଡଳକେ ଗଲେ ତୁମର ନାଁଟା ଦିନ ରାତି ବସି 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 ଘୁଷୁଥିମି, ଜପୁଥିମି ବଏଲା। ହେଲେ ଯେତେବେଳେ ଜୀବ ଜନ୍ମ ହେଇଗଲା, କୁଆଁ କୁଆଁ ରାବ ଦେଲା ମାତ୍ରକେ ସେ ନାଁଟା ପାସୋରି ଦେଲା। ଆଉ ଗୁଟେ ଆଜ୍ଞା ଆସିକି ଆମକୁ କିଛି ପୁରସ୍କାର ଦେଇଛନ୍, ଭଗବାନଙ୍କ ସର୍ବମଙ୍ଗଳମୟ କରନ୍ତୁ, ବୋଲନ୍ତୁ ଏକବାର। ବଜ୍ରୀ ବାଗୀଶಂ ବିପତ୍ତି ବିନାୟକಂ ବୃଦ୍ଧ ଚ ବୃଷଧ୍ୱଜ ବେଧା ବୈଶ୍ରବଣಂ ବୃଧନ୍ତ ବିବୁଧಂ ବୌଦ୍ଧ ଶାନ୍ତ ବୈଶ୍ୱାନରಂ ବିଭାବରୀ ଚ ବସୁଧା ବାୟୁଜಂ ବାଚସ୍ପତି ବନ୍ଦେ ବାସବଂଶାନୁବିଭବତେ ବିଦ୍ୟାବପୁବର୍ଦ୍ଧନಂ ଧନ ଜନ ବର୍ଦ୍ଧନಂ ଧନ ଜନ ବର୍ଦ୍ଧନಂ। ବାବରେ, ବଜ୍ରୀ ବାଗୀଶಂ ବିପତ୍ତି ବିନାୟକಂ ବୃଦ୍ଧ ଚ ବୃଷଧ୍ୱଜ ବେଧା ବୈଶ୍ରବଣಂ ବୃଧନ୍ତ ବିବୁଧಂ ବୌଦ୍ଧ ଶାନ୍ତ ବୈଶ୍ୱାନରଃ ବିଭାବରୀ ଚ ବସୁଧାಂ ବାୟୁଜಂ ବାଚସ୍ପତି ବନ୍ଦେ ବାସବଂଶାନୁବିଭବତେ ବିଦ୍ୟାବପୁବର୍ଦ୍ଧନମ୍। ସେ ଆଜ୍ଞାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ୍ତୁ ଏକବାର। ଧନ 33 କୋଟି ଦେବତା ଭଗବାନଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ୍ତୁ ଏକବାର। ବାବରେ, ସେ ତେଣୁକରି ଇ ଜୀବ କାଣା କଲା? ଯେତେବେଳେ ଜନ୍ମ ହେଲା ମାତ୍ରକେ କୁଆଁ କୁଆଁ ରାବ ଦେଲା ଯେତେବେଳେ, ବାବରେ, ଭଗବାନଙ୍କର ନାଁଟା ପାସୋରି ଦେଲୁ ରେ ମୂଢ଼ ମନ। ହେଲେ ଏତେ ଦିନ ପାସୋରି ଦେଇଛୁ, କାକେ 40 ବର୍ଷ, କାକେ 50 ବର୍ଷ, କାକେ 60 ବର୍ଷ ହେଇଗଲା, ହେଲେ ନାଁଟା ପାସୋରି ଦେଲା। ହଁ, ହେଲେ କାଁ କରି ପାସୋରି ଦେଲା? ଆରେ ମୂଢ଼ ମନ ହେଲୁ ଧନ ଧନ, କେବଳ ଧନ, କେବଳ ଧନ, କେବଳ ଧନ। ବାବରେ, ଆଜ୍ଞା, ଧନ କେନ୍ଟା ଆଜ୍ଞା? କେନ୍ଟା? ଇ ଟଙ୍କା ଆଜ୍ଞା। ଇ ଟଙ୍କା ଲକ୍ଷେ ହଜେଇ ଦେଲେ ଫେନ୍ 2 ଲକ୍ଷ କମେଇ ପାରମା। ଫେର୍ ମାସେ କେ। ଧନ କେନ୍ଟା ଆଜ୍ଞା? ବାବରେ, ଧନ କେନ୍ଟା? କେନ୍ଟା? ଇ ସୁନା ରୂପା। ଇ ସୁନା 2 ଭରି ଯଦି କେନ ହଜେଇ ଦେଲା, ଫେନ୍ 4 ଭରି ଘିନି ପାରମା। ହେଲେ ଆଜ୍ଞାମାନେ, ଥରେ ଯଦି ଭାଇ ଗୁଟେକେ ହଜେଇ ଦେଲା, ଆର୍ ଥରେ ଭାଇ ପାଇ ପାରମା? ନାଇଁ ମିଲେ। ଥରେ ଯଦି ବାପା ମାକେ ହଜେଇ ଦେଲା, ଆର୍ ଥରେ ବାପା ମା ପାଇ ପାରମା? ନାଇଁ ମିଲେ। ପ୍ରକୃତ ଧନ ଇଟା ମାନେ ରେ ବାବୁ। ହଁ, ତାର ତଲକେ କାଣା ଅଛେ? କାଣା ଅଛେ? ଆରେ ମୂଢ଼ ମନ ହେଲୁ ଧନ ଧନ, ଧନ ଲାଗି ବୋଲେ ତୁଇ ତୋର ଭାଇକେ ହେଲୁ ଭଗାରି। ଆଜି ଭାଇ ଭାଇ ନାଇଁ ପଟବାର କାଁ କରି ବୋଇଲେ? ବାବରେ, କେବଳ ଧନ, କେବଳ ଧନ। ତାର ତଲକେ କାଣା ଅଛେ? ଆରେ କେଡ଼େ ଦୁଃଖେ ମା ଆର୍ ବୁଆ ଜନମ କଲେ, ଆର୍ ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି ରେ ମୂଢ଼, ତାହାକୁ ନାଇଁ ପାରଲୁ ଚିହ୍ନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାହିଁ ଦେଲୁ ଥିର୍ ପାନି ରେ କେଭେ, ନାହିଁ ଦେଲୁ ଥିର୍ ପାନି। ଏ ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନାହିଁ ଦେଲୁ ଥିର୍ ପାନି ରେ କେଭେ, ନାହିଁ ଦେଲୁ ଥିର୍ ପାନି। ମାଇଝିର କଥାକେ ଗାର୍ ନାଇଁ କାଟୁ, ମାଇଝିର କଥାକେ ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ, ଗାର୍ ନାଇଁ କାଟୁ। ବାବରେ, ଆମର ଇ କଥା ଶୁଣିକିରି, ମାତୃଗର୍ଭ ଜ୍ଞାନ କଥା ଶୁଣିକିରି ଆଜ୍ଞାଙ୍କୁ କିଛି ପୁରସ୍କାର ଦେଇଛନ୍। ଆଜ୍ଞାଙ୍କୁ ଆମେ ଆଶୀର୍ବାଦ ଦେମା କାଣା? ଆଜ୍ଞାଙ୍କର ଆଶୀର୍ବାଦ ଆମର ଶିର ଉପରେ ସବୁବେଳେ ଥାଉ, ବୋଲ ଆନନ୍ଦ ଏକବାର। ବାବରେ, ଆଉ ଥରେ ଆନନ୍ଦ ଏକବାର। ବାବରେ, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନାଇଁ ପାରଲୁ ଚିହ୍ନି। ଯେତେବେଳେ ଆମେ ମାତା ଗର୍ଭରେ ଥିଲା ଆଜ୍ଞାମାନେ, ବାବରେ, ସେ ସମୟରେ ମା ଖାଇ ନାଇଁ ପାରୁଥାଏ, ମା ବସି ନାଇଁ ପାରୁଥାଏ। ବାବରେ, କେନ୍ଟା ଗୁଟେ ଖାଇମି ବୋଇଲେ ମା, ଇ ମା ଗୋ, ମୋର୍ ପୁଅ ଭାଲ କାଣା ହେଇଯିବା ବୋଇଲେ ମା, ଆର୍ କେଡ଼େ ପଥିରେ ରହିକିରି ଆମକୁ ଗର୍ଭରେ ରଖିଥିଲା। ଆଜ୍ଞା। ସବୁ ମନ୍ଦିର ହେଇପାରିଲା, ବ୍ରହ୍ମା ମନ୍ଦିର କାହିଁକି ନାଇଁ? ଆଜ୍ଞା। ସେଟା ଟିକେ ବୁଝ। ଆଜ୍ଞା, ବ୍ରହ୍ମା ମନ୍ଦିର କାହିଁକି ନାଇଁ? କହିଦେମି, କହିଦେମି, ହେଲା। ହେଲେ ଗୁଟେ କଥା ଆଜ୍ଞା, ଆଜ୍ଞା, ପୁଷ୍କର ତୀର୍ଥରେ ଅଛି, ଆଜ୍ଞା, ପୁଷ୍କର ତୀର୍ଥରେ ଅଛି ବ୍ରହ୍ମାଙ୍କର ମନ୍ଦିର। ସେ ପୁଷ୍କର ତୀର୍ଥ ମାନେ କେନ ଅଛେ? ଆଜ୍ଞା, ପୁଷ୍କର ତୀର୍ଥ ରହିଛି ବାବରେ, ସେ ରାଜସ୍ଥାନର, ସେ ରାଜସ୍ଥାନର। ବାବରେ, ରାଜସ୍ଥାନରେ ହେଁ? ରାଜସ୍ଥାନ ବୋଲି ଗୁଟେ ଜାଗା ଅଛେ, ସେଇ ରାଜସ୍ଥାନରେ ପୁଷ୍କର ତୀର୍ଥ ଅଛେ ଏବଂ ସେଇ ପୁଷ୍କର ତୀର୍ଥରେ ବ୍ରହ୍ମାଙ୍କର ମନ୍ଦିର ଅଛେ। ଅଛେ। ବାବୁରେ, ଇଟା ପୁରାଣର କଥା। ବ୍ରହ୍ମାଙ୍କର ମନ୍ଦିର କାଁ କରି ନାଇଁ ନ ବୋଇଲେ? ବ୍ରହ୍ମା ଅପୂଜ୍ୟ ହେବାର କାରଣ ମାତା ଆଦିମାତା ବାବୁରେ ଅଭିଶାପ ଦେଲେ ବାବୁରେ ବ୍ରହ୍ମାଙ୍କୁ, ତୁଇ ମୋର ଗର୍ଭରୁ ଜନ୍ମ ହେଇକରି ତୁଇ ମାତା ନିନ୍ଦା କଲୁ, ଯା ଅପୂଜ୍ୟ ହେଇଯା। ଯେତେବେଳେ ବୋଇଲେ ବାବୁରେ ମାତା ଆଦି ଶକ୍ତି, ତ ତେଣୁକରି ବ୍ରହ୍ମା ଅପୂଜ୍ୟ ହେଇଗଲେ, ମନ୍ଦିର କୌଣସି ଜାଗାରେ ନାଇଁ ନା। ହେଲେ ବାବୁ, ବ୍ରହ୍ମାଙ୍କର ମନ୍ଦିର ଅଛେ, ପୁରୀ ବେଳାଭୂମିରେ ଗୁଟେ ଅଛେ ଏବଂ ରାଜସ୍ଥାନରେ ଅଛେ ବାବୁରେ, ଯେନ୍ଟା କି ପୁଷ୍କର ତୀର୍ଥରେ ଅଛେ, ପୁଷ୍କର କ୍ଷେତ୍ରରେ ଅଛେ ଆଜ୍ଞା। ବାବୁରେ, ତାହେଲେ ଆଗକେ ଟିକେ ଯିବାକେ ପଡବା ବାବୁ। ତ ଯେତେବେଳେ ମାତା ଆମକୁ ଗର୍ଭରେ ରଖିଥିଲା, ମାତା କେଡ଼େ କଷ୍ଟରେ ଆମକୁ ପାଳନ ଲାଳନ କରି ଭିତରେ ରଖଲା, ଜନ୍ମ କଲା, ଜନ୍ମ କଲା ପରେ ବାବୁରେ ଲାଳନ ପାଳନ କରି ବଡ଼ କରିକିରି ବଡ଼ କରିଦେଲା। ବଡ଼ କରିକିରି ବିହା ବି କରିଦେଲା। ବିହା ବି କରିଦେଲା। ବିହା କଲା ପରେ ଯିବୁ ତ ଘା। ଘରକେ। ବାବୁରେ, ଅମକା, ହଁ। ତାରାମଣି, ହଁ। ତୋର ମା ଅଛେ କାଁ ବୋଲେ କିଏ? ହେ ବୁଢ଼ୀ। ବୁଢ଼ୀ। ମା ବୁଢ଼ୀ ହେଇଗଲା। ଫର୍ଚା। ବାବୁରେ, ତୋର ବାପା ଅଛେ କାଁ? ହଁ। ହଁ, କିଏ? ହେ ବୁଢ଼ା। ହଁ। ବାବୁରେ, ବୁଢ଼ା ବୋଲବା। ଫର୍ଚା ବୁଢ଼ା। ହେଲେ ବାପା ମାର କଥା ତ ନାଇଁ ମାନଲୁ, ନାଇଁ ମାନଲୁ। ହଁ। ହେଲେ ମାଝିର କଥାକେ ବୋଲା ଗାର ନାଇଁ କାଟୁ। ଏ ବାବୁ! ହଁ, ହଁ। ମାଝିର କଥା ଯେମିତି ଗାର କାଟଲୁ। ହଁ, ହଁ। ରାତି ସିଓର ଭୁକେ ଶୋଇବୁ। ଭୁକେ ଶୋଇବୁ। ଆର୍ ଭାତ ନାଇଁ ରାନ୍ଧି। ନାଇଁ, ନାଇଁ, ନାଇଁ ପାଉବା। ଓହୋ। ବାବୁରେ, ହଁ। ବାପା ମାର କଥା ନାଇଁ ମାନଲୁ, ନାଇଁ ମାନଲୁ। ହଁ, ହେଲେ ମାଝିର କଥା ବୋଲା ଗାର ନାଇଁ କାଟୁ। ଦୁର୍ଗା ପୂଜା ଗୁଟେ ହେଲାନ, ହଁ, ଇଟା ଭାଜନ୍ତିଆ ହେବା, ମତେ ଶାଢ଼ୀ ଦେ ଦରକାର। ଇ ଗାଁ ସିଲେଟରେ ବି ନା ହୁଏ, ସିଧା ବଲାଙ୍ଗୀର ମେହେର ବସ୍ତ୍ରାଳୟ ସମ୍ବଲପୁରୀ, ହଁ, ସେ ଉପର ଦୁକାନକେ ଯିବୁ, ଇ ଶାଢ଼ୀ ଘିନିବୁ, ହଁ, ଇଟା କେତେ ପଡବା? ଇଟା 30,000 ପଡବା। ଘିନ୍। ଇଟା କେତେ ପଡବା? ଇଟା 32,000 ପଡବା। ଘିନ୍। ହେ ଦୁକାନେ ଥାଇକରି ଥରେ ଚିନ୍ତା କରିବେ ଭାଇମାନେ, ବାବୁରେ, ମା ଯେନ୍ ଶାଢ଼ୀଟା ପିନ୍ଧିଥିଲା, ତାର ଇଫାଲଟା ଚିରି ହେଇଥିଲା। ବାପା ଯେନ୍ ଧୁତିଟା ପିନ୍ଧିଥିଲା, ତାର ଇଫାଲଟା ଚିରି ହେଇଥିଲା। ହେଟା ତ ତୋର ମନେ ନାଇଁ ନା? ହେଲେ ବାବୁରେ, ମାଝିର କଥାକେ ଗାର ନାଇଁ କାଟୁ। ମାଝିର କଥାକେ ଗାର ନାଇଁ କାଟୁ, ଗାର ନାଇଁ କାଟୁ, ଗାର ନାଇଁ କାଟୁ। ଏ ଶାଢ଼ୀ ଘିନି ଦେସୁ ବାରି ବାରିରେ, ଶାଢ଼ୀ ଘିନି ଦେସୁ ବାରି ବାରିରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସେରି। ଏ ଦିନେ ନାଇଁ ପାରୁଛୁ ନାମ ଧରି, ଏ ଦିନେ ନାଇଁ ପାରୁଛୁ ନାମ ଧରି ରେ, ସବୁ, ଏ ସବୁ, ଏ ସବୁ ଦେଲୁ ପାସେରି। ବାବୁରେ, ସମିଆ ତ ବିତି ଗଲା ନା, ଆମେ ଟିକେ ଆଗକେ ଯିବାକେ ପଡବା। ହଁ, ତ ତେଣୁକରି କେନ୍ତା ବତାଇ ଯିମା? ହରି ହେ କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ଇରିସେ କାଳି ଦଳକ। ହରି କଂସ ଭଗ୍ନୀ ସୁତ ଗୋପୀ ନାୟକ, ଆର୍ କଂସ ଇରିସେ କାଳି ଦଳକ। ଆର୍ କଂସ ଅଷ୍ଟମଲ୍ଲ ହସ୍ତି ନାଶକ। ବାବୁରେ, କଂସ ଅଷ୍ଟମଲ୍ଲ ହସ୍ତି ନାଶକ। କଳ୍ପ ଯୋଗୀଙ୍କ ହୃଦୟ ଗ୍ରାହକ କରନ୍ତି ଚିନ୍ତା ଅନେକ। ସେ ମୋର କାମିନୀ ରାଧିକା ସଙ୍ଗ ପାଇଁ ଏକା ନାରାୟଣ, ନାରାୟଣ। ମତେ କାମ କଲାଣି କଣ୍ଟକ, ମତେ କାମ କଲାଣି କଣ୍ଟକ ନାରାୟଣ ହୋ। ବାବରେ, କଂସ ଭଗ୍ନୀ ସୁତ ଗୋପୀ ନାୟକ, କଂସ ଐରି ସେ କାଳୀ ଦଳକ। କଂସର ଭଗ୍ନୀ ହେଲେ ଦେବକୀ, ଦେବକୀଙ୍କର ସୁତ ଯେନ୍ତି କୃଷ୍ଣ ଭଗବାନ। ବାବରେ, ତାଙ୍କର ଲୀଳା ଟିକେ ଆଜି ଆରମ୍ଭ କରମା। କେନ୍ତା ବତରେ ଯିମା? ଟିକେ ଧୀରେ ଧୀରେ ଯିମା। ବାବରେ ତାରାମଣି, କେନ୍ତା ବତରେ ଯିମା? ଏ ବାବରେ, ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। କେନ୍ତା ବତରେ ଯିମା? ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ହଁ, ହଁ। ଆଚ୍ଛା। ବାବୁ। ଆଗାଡ଼େ ବିପଦ ପଛରେ ନାହିଁ। ହଁ। ଫୋନ୍ ଅଛି ବାପା ବହି। ହଁ। ଏଇଟା ମହାଭାରତ କଥାଟା। ଏଇଟା ମହାଭାରତର କଥା ଆଜ୍ଞା। ଆପଣ ଜାଣିଛନ୍ କେନ୍ତା ପଚରୁଛନ୍ ସାର୍? ଆପଣ ହଉଛନ୍ ଆମର ବାପା ସମାନର ଲୋକ। ହଁ, ଯଦି ପୁଅକେ ଏତ୍କି ଗୁଲଗୁଲା କରବ? ହଁ? ଆପଣଙ୍କର ପୁଅ ଭଳିଆ ଲୋକଟେ ଆମେ ମାନେ। ବାବୁରେ, ଆଗାଡ଼େ ବିପଦ ପଛାଡ଼େ ନଈ। ହଁ? ପଛାଡ଼େ ବିପଦ, ଆଗାଡ଼େ ନଈ। ପୁଅ ନଉଛି, ଲକ୍ଷ୍ମଣ କୁମାର ବୋହି ନଉଛି ଦୁର୍ଯ୍ୟୋଧନକୁ। ବାବୁରେ, ନଈ ହଉଛି ରକ୍ତର ନଦୀ ବୋହି ଯାଉଛି। ହେଲା ତ? ବାବୁରେ, ତାହେଲେ କେନ୍ତା ପତରେ ଯିମା? ଏ ବାବୁରେ, ଏଇଟା ଗୁଟେ ପୁରୁଣା କ୍ୟାସେଟର ଗୁଟେ ଗୀତରେ ମନ ହେଲା। ଯେନ୍ ଗୀତରେ ଦଣ୍ଡରତ୍ନ ସମ୍ମାନ ମିଳିଥିଲା ଆମର ସୋନପୁରରେ, ହଁ, ଯେନ୍ ଗୀତ ଲାଗି ଦୀର୍ଘ 15 ବର୍ଷ ହଉଛି, ହଁ, ସେ ସମୟରେ ବାବୁରେ ଏନ୍ତା ୟୁଟ୍ୟୁବ ନାଇଁ ଥାଇ, ୟୁଟ୍ୟୁବ ଜମାନା ନଥିଲା ବେଲକେ ଆମର ଇ ଗୀତଟା ବାହାରିଥିଲା। ଆର୍ ସେ ଗୀତ ଲାଗି ବୋଲି ଆମର ସୋନପୁର ମହୋଦୟ ବାବୁରେ ମତେ ସମ୍ମାନ ଦେଇଥିଲେ। ସେ ଦୀର୍ଘ 15-17 ବର୍ଷ ହେଇଗଲା, ହଁ, ଦଣ୍ଡରତ୍ନ ଉପାଧି ଦେଇଥିଲେ। ଇ ଗୀତଟେ ଗାଇବାକେ ପଡବା। କେନ୍ତା ପତରେ? ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। ଏ ବାବୁରେ, ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି। ବାବୁରେ, ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବୁରେ, ଆଜ୍ଞା ମଥୁରାରେ ଜନ୍ମ ହେଲି। ଏ ବାବୁରେ, ମଥୁରାରେ ଜନ୍ମ ହେଲି। ଏ ମୁଇଁ ତ ଗୋପତେ ଗୋପ ଆସିଲି, ମୁଇଁ ଗୋପତେ ଗୋପ ଆସିଲି। ଆରେ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି। ବାବୁରେ, ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବୁରେ, ଆଗୋ ଧନ୍ୟ ଗୋ ଯଶୋଦା ଧନ୍ୟ। ଆଗୋ ଧନ୍ୟ ଗୋ ଯଶୋଦା ଧନ୍ୟ। ଏ ମାଗୋ ପୂର୍ବେ କଲୁ କେତେ ପୁଣ୍ୟ, ମା ପୂର୍ବେ କଲୁ କେତେ ପୁଣ୍ୟ। ଆଗୋ ସୃଷ୍ଟିକର୍ତ୍ତା, ଆଗୋ ସୃଷ୍ଟିକର୍ତ୍ତାଙ୍କୁ ଡାକୁଛୁ ପୁତ୍ର ପୁତ୍ର ବୋଲି। ଆଗୋ ସୃଷ୍ଟିକର୍ତ୍ତାଙ୍କୁ ଡାକୁଛୁ ପୁତ୍ର ପୁତ୍ର ବୋଲି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବୁରେ, ନିଜପୁରୁ ବାହାରିଲେ ଯଶୋଦା ଶଙ୍ଖାଳୀ। ଆରେ ରଙ୍ଗା ଅବତାରେ ଆସୁଛନ୍ତି ଢଳି ଢଳି, ନଟ ନାଗର ବନମାଳୀ, ନଟ ନାଗର ବନମାଳୀ। ବାବୁରେ, ଗୁଟେ କଥା କାଣା ହେଇଛେ? ହେଁ, ତ ମଥୁରାରେ ଜନ୍ମ ହେଲି, ଗୋପତେ ଗୋପ ଆସିଲି। ହେଲେ ଯଶୋଦା ନ ଜାଣେ ମତେ ପାଳେ ପୁତ୍ର ପରି। ଯଶୋଦା ବିଜୁଳି କନ୍ୟାକେ ଜନ୍ମ ଦେଇଥିଲେ। ହେଲେ ବିଜୁଳି କନ୍ୟା ସେ ଝିଅ ଗୁଟେକେ ମୁଇଁ ଜନ୍ମ ଦେଇଛେ ବୋଲି ମାତା ଯଶୋଦା ଜାଣି ନାଇଁ। ମୁଇଁ ପୁଅଟେ ଜନ୍ମ କରିଛେ ବୋଲି ମତେ କେତେ ଲାଳନ ପାଳନ କରୁଥାଏ ରେ ବାବୁ। ହେଲେ ଗୁଟେ କଥା କାଣା ହେଲା? ହେଁ, ଧନ୍ୟ ଗୋ ଯଶୋଦା ଧନ୍ୟ, ପୂର୍ବେ କଲୁ କେତେ ପୁଣ୍ୟ। ହେଁ, ସେ ଯଶୋଦାର କେଡ଼େ ବଡ଼ ଭାଗ୍ୟ। ହେଁ, ଯିଏ କି ସୃଷ୍ଟିକର୍ତ୍ତା, ତାହାକେ ସେ ପୁଅ ପୁଅ ବୋଲି ଲାଳନ ପାଳନ କରୁଛି। ଆଜ୍ଞା, ମୋର ଆଉ ଗୁଟେ ପ୍ରଶ୍ନଟେ ଆପଣଙ୍କୁ ଅଛି। ହଁ। ଯେ ଆମେ ଯେହେତୁ ହିନ୍ଦୁ ବା ସନାତନ ଧର୍ମୀ ଲୋକ ହଉଁ। ହଁ। ଆମର୍ ଭଗବାନ ଅନେକ କେ ହେଲେ, ଯେନ୍ତା ଆପଣ ଗୁଟେ ରୋଲ୍ ବି ଅଭିନୟ ବି କରୁଛନ୍, ଭଗବାନ କୃଷ୍ଣ ହଉ, ରାମ ହଉ, ଲକ୍ଷ୍ମଣ ହଉ, ସୀତା, ପାର୍ବତୀ, ଦୁର୍ଗା, ସମଲେଇ ବହୁତ ଟେ। ଆଉ ଅଲଗା ମଜହବ ଯେନ୍ତା ପଠାନ, ଖ୍ରୀଷ୍ଟିଆନ, ଯୀଶୁ, ବୁଦ୍ଧିଷ୍ଟ, ଇମାନଙ୍କର ଗୁଟେ ଗୁଟେ ଭଗବାନ କାଁ ହେଲେ, ତାର ଟିକେ ଉତ୍ତର ଦେବେ ଆପଣଙ୍କୁ। ସାର୍, ଇଟା ହଉଛେ ଧର୍ମ ସମ୍ବନ୍ଧୀୟ କଥା। ଆଜ୍ଞା। ହେଁ, ହିନ୍ଦୁ ଧର୍ମ, ମୁସଲିମ ଧର୍ମ, ଖ୍ରୀଷ୍ଟ ଧର୍ମ, ଯୀଶୁ ଧର୍ମ, ଇ ଧର୍ମ ବାବଦରେ ଇଟା ହଉଛେ ମନଗଢ଼ା ଜିନିଷ। ଇ ମନଗଢ଼ା ଜିନିଷରେ ଇଟା ଆପଣ ପଚରାବାରଟା ମୋର ସମୟ ନଷ୍ଟ କରୁଛନ୍। ନାଇଁ ସାର୍। ଯେହେତୁ ଆମେ ଆପଣ ଆମର ଭଗବାନ କାଁ କରି ବଏଲେ, ଆମେ ମାନେ କୀଟ କିଙ୍କର ହେ କୃମି ବାବରେ ନାଳ ନର୍ଦ୍ଦମାର କୀଟ ମାନେ ବି ନୁହେଁ। ଇଟା କିଏ କରିଛେ? ବ୍ୟାସଦେବ। ପ୍ରମାଣ ତ ଅଛି ନା ସାର୍? ତାର ପ୍ରମାଣ କିଛି ନାଇଁ ନ ଆଜ୍ଞା। କି ଦେଖିଦେଲା ବଏଲେ ମୁଇଁ ଆଜ୍ ଦିନୁ ଡର ନାଇଁ ନା। ତ ବ୍ୟାସଦେବ 33 କୋଟି ଦେବତାଙ୍କୁ, 33 କୋଟି ଦେବତାଙ୍କର ନାଁ ଧରୁଛେ। ବଜ୍ରୀ ବାଗୀଶ ବିପତ୍ତି ବିନାୟକମ୍ ବୃଦ୍ଧ ଚ ବୃଷଧ୍ୱଜ।